ܡܐ ܓܡܪܐ ܝܘܢ؟ ܠܐ ܡܚܒܪܢ، ܠܐ ܡܚܒܪܢ. والله ܣܘܣܡ ܠܝ ܡܢ ܕܐܘܐ ܬܠܝܦܘܢ، ܠܐ ܒܥܝܢ. ܫܠܡܐ ܥܠܘܟܘܢ. ܒܫܝܢܐ، ܒܫܝܢܐ، ܛܒܬܐ، ܦܩܕ، ܦܩܕ. ܡܚܠܬܐ، ܢܦܠܝܘܢ ܠܐܟܐ ܝܠܗ؟ ܗܡܢ ܠܐ ܒܠܐ ܙܠܗ ܠܒܙܪ، ܐܪܩܠ ܚܕ ܣܥܬ ܕܩܝܩܐ، ܪܒܥ ܣܥܬ. ܕܐ ܡܨܢ ܗܝܪܢܘܟ؟ ܐܚܟܝ ܦܬܝ ܓܪܛ ܗܘܐ. ܕܐܟܠܬ ܠܘܟ ܚܛܪ، ܦܩܕ ܘܦܩܕ. ܒܣܝܡܐ. ܝܐ ܐܠܗܐ. ܒܫܝܢܐ ܐܬܐ ܠܘܟ ܐܚܘܢܝ. ܒܫܝܢܐ ܓܢܘܟ. ܐܚܘܢܝ، ܡܘܡܟܢ ܒܫܡܥܐ ܝܘܢ ܡܢ ܕܐܢܝ ܚܒܪ̈ܐ، ܡܘ ܐܝܬ، ܡܘ ܠܝܬ، ܓܘ ܕܐܝܐ ܕܘܢܝܐ ܒܪܝܐ. ܗܡܢ ܐܚܘܢܐ، ܐܕܝܐ ܐܚܟܝ ܝܠܗ election ܕܐܡܪܝܟܐ. ܡܪܐ ܬܪܡܦ ܝܠܗ، ܬܪܡܦ ܝܠܗ، ܡܘ ܝܠܗ ܫܡܗ؟ ܗܘ ܩܪܡ ܠܗ، ܠܐ ܝܠܗ؟ ܕܘܢܠܕ ܬܪܡܦ. ܕܘܢܠܕ ܬܪܡܦ ܝܠܗ، ܗܐ. ܐܢܫܐ ܓܡ ܥܒܕ ܕܘܢܠܕ ܬܪܡܦ ܩܪܡ ܠܗ. ܠܐ ܐܡܪܬ ܠܝ ܡܘ ܥܒܕ ܠܗ ܝܥܢܝ؟ ܐܚܘܢܐ، ܠܐ ܗܘ ܕܩܡ ܡܢܗ ܥܒܕ ܠܗ ܩܬܢ ܡܢܝ، ܠܐ ܗܘ ܕܐܬܐ ܒܬܪ ܡܢܗ ܕܒܬ ܥܒܕ ܠܗ. ܐܚܪܢܐ ܗܕܟܐ ܝܠܗ، ܡܘ ܥܒܕܚ ܝܥܢܝ؟ ܗܐ، ܐܚܪܢܐ ܡܘ ܐܝܬܢ، ܡܘ ܠܝܬܢ؟ ܒܣ ܡܘܬܘܟ، ܡܪܐ ܬܡܐ ܠܝܒܪܦܘܠ ܩܪܡܬܐ ܝܠܗ 2-0. ܚܙܝܐ ܗܘܐ ܠܝ، ܚܙܝܐ ܗܘܐ ܠܝ ܛܒܐ، ܬܪܐ ܒܣ ܠܢ ܚܝܐ ܗܘܐ. ܚܝܐ ܓܢܘܟ. ܗܐ، ܐܚܘܢܝ؟ ܡܒܝܘܢܐ ܐܬܝ ܡܚܒܢܐ ܕܠܝܒܪܦܘܠ ܝܘܬ. ܩܡܘ ܐܝܬܢ ܚܕ ܠܝܒܪܦܘܠ ܠܐ ܡܚܒ ܠܗ؟ ܐܢܫܐ، ܐܝܢܐ ܬܡܠ ܛܘܠܬܐ ܐܢܐ ܠܐ ܡܘܚܒ ܠܝ ܪܒܐ. ܡܚܒ ܠܝ ܓܠܕܐ. ܐܝܢܐ ܛܘܠܬܐ ܐܚܪܬܐ، ܕܐ ܫܒܬܐ ܐܚܪܬܐ، ܐܢܫܐ ܚܠܐ ܗܘܐ ܛܘܠܬܐ. ܐܢܫܐ ܡܘ ܥܒܕ ܗܘܐ ܠܗܘܢ ܒܝܗ؟ ܝܥܢܝ ܐܡܪܬ ܐܢ ܐܚܪܢܐ ܕܒܝܪܐ ܓܘܠ ܕܝܗ ܒܩܕܝ ܠܗ. ܐܩܒܠ، ܐܩܒܠ، ܠܝܬ ܗܘܐ ܠܗܘܢ ܫܒܬܐ ܕܘܪܐ. ܬܘ ܐܢܝ ܫܝ ܩܡܐ ܝܕܥܬ ܝܢ ܠܐ؟ ܐܚܪܢܐ ܡܘ ܥܒܕܚ؟ ܐܝܐ ܝܠܗ. ܗܐ ܐܚܘܢܝ، ܗܐ. ܝܐ ܡܪܝܐ ܐܠܗܐ. ܝܐ ܡܪܝܐ ܐܠܗܐ، ܡܢܕܪܫ ܐܝܢܝ ܝܠܗ. ܝܠܬܐ ܡܘܪܝ ܡܘ ܒܥܝܬ؟ ܐܡܐ ܓܝ ܡܝܪܐ ܩܪܐ ܠܐ ܡܚܒܪܬ ܠܝ ܫܘܠܐ. ܠܐ ܝܘܢ ܦܠܚܐ ܐܢܐ، ܐܝܬ ܠܝ customer ܩܡ ܐܝܕܝ. ܝܐ ܡܪܝܐ ܐܠܗܐ، ܝܥܢܝ ܡܚܕܐ ܐܬܝܢ ܐܢܐ ܡܘ ܥܒܕܢ ܠܗܘܢ؟ ܝܥܢܝ ܡܘ ܒܬ ܐܬܢ ܐܢܐ ܒܠܓܢ ܠܗܘܢ، ܡܫܠܢ ܠܗܘܢ، ܡܐܟܠܢ ܠܗܘܢ، ܡܫܬܢ ܠܗܘܢ؟ ܡܘܕܝ ܐܬܝ، ܡܘܕܝ ܥܒܕܬ؟ ܐܢܐ ܠܝܬ ܠܝ ܫܘܠܐ ܒܝܟ. ܝܐ ܡܪܝܐ ܐܠܗܐ، ܠܐ ܒܣ ܐܚܪܢܐ، ܡܝܪܐ ܩܪܐ ܠܐ ܡܚܒܪܬ ܠܝ ܫܘܠܐ. ܐܢܫܐ ܐܬܝ ܟܐ ܓܠܛ ܠܘܟ، ܕܩܘܩ ܚܙܚ ܘܡܘ ܓܠܛ ܠܘܟ ܗܕܟܐ؟ ܐܢܐ ܚܠܐ ܒܓܘ ܬܠܝܦܘܢ ܠܐ ܕܘܪܬ ܠܗ. ܠܐ ܫܩܠܢ، ܡܐ ܝܢ ܗܘܐ ܫܘܚܒܐ، ܠܐ ܫܩܠܢ ܐܚܪܢܐ. ܗܕܟ ܨܦܝܝ. ܫܠܡܐ ܥܠܘܟܘܢ. ܐܘܗ، ܙܐ ܡܢܝ ܝܠܗ؟ ܡܢܕܪܫ ܦܪܡ ܪܘܝܐ. ܒܫܝܢܐ، ܒܫܝܢܐ. ܕܘܙܘܬܐ ܒܥܝܢ ܓܪܢ. ܡܘܕܝ ܒܥܝܬ ܓܪܬ؟ ܘܠܐ ܡܘܕܝ ܒܥܝܬ ܓܪܬ ܓܪܝ. ܡܘܕܝ ܒܥܝܬ ܓܪܬ؟ ܐܢܬ ܐܡܪܝ ܡܘܕܝ ܒܥܝܬ ܓܪܬ. ܟܝܦܘܟ ܡܢ، ܐܢܬ ܡܘ ܒܥܝܬ ܓܪܬ ܓܪܝ. ܐܢܫܐ ܐܢܐ ܒܣ ܕܩܢܐ ܘܟܘܣܐ ܓܪܢ. ܚܕ ܡܢܕܝ ܐܚܪܢܐ ܠܐ ܓܪܢ. ܐܢܐ ܒܥܝܢ ܬܪܝ ܡܢܘܟ. ܒܩܪ ܚܙܝ ܡܪܝ. ܐܘ ܡܢܘܟ ܝܠܗ؟ ܠܐ، ܠܐ، ܐܘ ܐܬܝܐ ܘܩܬ ܓܪܝ ܗܘܐ ܕܩܢܐ. ܐܢܐ ܒܥܝܢ ܓܪܢ ܟܘܣܝ. ܗܐ، ܕܝ ܦܩܕܬܘ، ܦܪܩܢ ܘܓܪܢ ܒܟܘܣܘܟ. ܦܩܕܬܘ. ܡܘܪܝ ܩܡ ܟܠ ܡܢܕܝ، ܐܘܐ ܨܠܘܢ ܕܢܩܒܐ ܝܠܗ، ܕܐܘܪܙܐ ܝܠܗ؟ ܩܡܘ ܡܘܕܝ ܒܚܙܝܐ ܠܐܟܐ؟ ܒܚܙܝܐ ܕܢܩܒܐ ܠܐܟܐ؟ ܠܐ، ܠܐ، ܐܘܪܙܐ ܝܠܗ، ܐܘܪܙܐ. ܐܘܐ ܨܠܘܢ ܕܐܘܪܙܐ ܝܠܗ، ܦܩܕܬܘ. ܥܙܝܙܝ، ܦܩܕ ܠܗ ܟܪܘܒ ܠܗ ܘܝܢ ܟܐ. ܡܘܪܝ، ܐܡܐ ܝܐ ܩܘܪܟܘܦܬܘ ܡܝ ܗܘܐ ܠܐܟܐ؟ ܠܝܬ ܠܘܟ ܫܘܠܐ ܒܝܗ، ܐܝܐ ܫܟܠܐ ܝܠܗ، ܫܟܠܐ ܝܠܗ ܐܘܐ. ܬܕܘ. ܠܐ ܝܠܗ ܫܟܠܐ، ܙܙ ܕܐܟܝ ܓܫܘܩܐ ܝܠܗ. ܠܐ ܝܠܗ ܓܫܘܩܐ ܒܝܘܟ ܐܢܫܐ، ܐܘܐ ܫܟܠܐ ܝܠܗ ܡܪܘܟ، ܦܩܕܬܘ ܠܝ ܬܕܘ. ܨܦܝܝ، ܚܠܝ ܨܦܝܝ، ܚܠܝܬܘ. ܟܠ ܝܘܡ ܐܬܝܐ ܝܠܗ ܘܓܪܐ ܟܘܣܐ، ܟܠ ܝܘܡ ܐܬܝܐ ܝܠܗ ܘܓܪܐ ܟܘܣܝ. ܒܪܝܟܐ ܐܚܘܢܝ، ܒܪܝܟܐ. ܒܣܝܡܐ، ܒܣܝܡܐ ܐܚܘܢܝ. ܟܡܐ ܝܠܗ ܗܩܬ ܐܝܕܘܟ؟ ܠܐ ܫܩܠ ܐܢܫܐ، ܫܩܠ ܡܢܕܝ. ܠܐ، ܠܐ، ܕܘܢܐ. ܗܠ 10 ܕܘܠܪ. ܕܘܢ، ܫܩܠܘܟ ܐܬܘܟ ܠܐܟܐ. ܝܠܐ ܦܘܫ ܒܫܝܢܐ. ܒܫܝܢܐ، ܐܠܗܐ ܡܢܘܟ، ܒܫܝܢܐ. ܐܝܢܐ ܠܐ ܡܫܠ. ܗܝ، ܗܝ. ܐܬܝܐ ܐܘܐ ܫܘܠܐ ܕܟܠ ܝܘܡ ܝܠܗ. ܐܦܪܝܡ. ܐܦܪܝܡ. ܩܘ. ܩܘ، ܦܪܩ ܠܗ، ܡܘܩܪܛ ܠܝ، ܩܘ. ܡܐܝ ܩܪܡ ܠܗ؟ ܩܡ ܡܩܪܛܢ ܠܗ ܟܘܣܘܟ، ܩܘ، ܦܪܩ ܠܝ، ܩܘ. ܡܘܕܝ ܥܒܕ ܠܘܟ ܥܙܝܙܝ؟ ܟܘܣܘܟ، ܟܘܣܘܟ ܩܡ ܡܩܪܛܢ ܠܗ، ܩܘ. ܚܙܝ، ܚܙܝ ܟܡܐ ܫܦܝܪܐ ܦܠܛ ܠܘܟ. ܥܙܝܙܝ، ܥܙܝܙܝ. ܚܙܝ. ܚܙܝ ܟܡܐ ܫܦܝܪܐ ܦܠܛ ܠܘܟ. ܚܙܝ ܠܒܘܟ ܐܢܐ. ܐܢܐ ܐܝܟ ܟܠ ܝܘܡ ܓܘܕܬ ܠܗ ܩܐܠܝ. ܗܘܝܬ ܒܣܝܡܐ ܪܒܐ ܚܝܝ. ܠܐ ܐܡܪܢ ܐܢܐ. ܐܘ ܨܠܘܢ ܒܐ. ܟܠ ܝܘܡ ܐܬܝܐ ܡܩܪܛ ܟܘܣܐ ܘܒܬ ܐܬܘ ܠܐܟܐ ܒܕܡܟ. ܡܦܘܚܢܝ ܡܒܪܟ ܢܝܢܝ.